โอเคครับเนี่ยสรุปจนงวยๆยะยาลีดิก็จนเราด่าลงได้ละโรงก็เราจนตลอดไม่ยาลีดิบอกได้ရှိတယ်ဒါလူတော်တော်များများလက်အစင်ပြရတယ်ပေါ့เนาะဆိုတော့အခုဒီနေ့ပြောမယ့်ยะยาก็จ้ะတော့งวยๆစီမဲ့ยะยาအစ်စ်လေးဖြစ်ပါတယ်ခင်ဗျာကျွန်တော်လက်ရှိမှာအစ်စ်တစ်ခုစမ်းသပ်ထားတာလေးရှိပါတယ်ဒါတော်တော်များများလက်အစင်ပြရလေးတွေ့ရပါတယ်ခင်ဗျာဆိုတော့ဒီยะยาလေးကိုမိတ်ဆွေတို့ကိုပြန်လည်မမျှောက်ပြီးမဖြစ်ပါတယ်ဆိုတော့ยะยาလေးစာရင်မပြောအောင် share မလုပ်ထားသေးရင် share လုပ်ပေးထားပါခင်ဗျာโอเคဆိုတော့ရှယ်ရီယာလေးစမလို့ဖို့အတွက်ဆိုလို့ရှိရင်ကျွန်တော်တို့ဖျောင်းနိုင်တတိုင်းလိုရပါတယ်ခင်ဗျာဖျောင်းနိုင်ရအဖြူရောင်ဖေးရပါမယ်ဆိုတော့အဖြူရောင်ဖျောင်းနိုင်တတိုင်းလိုရပါတယ်နောက်တစ်ခုကကျတော့ကျွန်တော်တို့ပကံများလိုရပါတယ်ခင်ဗျာဒီလိုမျိုးကျွေပကံများတစ်ချက်လိုရပါတယ်ခင်ဗျာကျွေပကံများတစ်ချက်လိုရပါတယ်နောက်တစ်ခုကကျတော့ဒီကျွေပကံများအောင်မှာစာရေးရမှာဖြစ်တဲ့အတွက်ကြီးအောင်ဆော့ပင်လေးတစ်ခုလိုရပါတယ်ပေါ့နော်ဆိုတော့ဘယ်လိုလုပ်ရမလဲဆိုလို့ရှိရင်ပထမဦးဆုံးကျွေပကံလေးရပြီဆိုရင်ကျွေပကံထဲမှာစာရေးရမှာဖြစ်ပါတယ်စာကကျတော့ကျွန်တော်ဒီမှာအဲဒီမှာငွေဝင်ပါသေးဆိုပြီးမှစာလေးရေးထားဖြစ်ပါတယ်ခင်ဗျာငွေဝင်ပါသေးဆိုပြီးမှစာလေးရေးထားဖြစ်ပါတယ်ဒီ shopping လေးနဲ့ရေးထားပါဗောဒီကျွေပကံများလေးပေါ့မှာဗောနော် shopping လေးနဲ့ရေးထားပါဆိုတော့အဲ့လို shopping လေးနဲ့ရေးပြီးသွားပြီဆိုလို့ရှိရင်ကျွန်တော်အဲ့အပေါ်ကနေပြီးတော့မှဒီလိုဖျောင်းနိုင်တဲ့တိုင်လေးထပ်ထုံးဗောနော်ဖျောင်းနိုင်တဲ့တိုင်လေးထုံးဗောနော်ဆိုတော့ကျွန်တော်ကတော့မိတ်ဆွေတို့ကိုပြလို့ရအောင်လို့မလို့ကျွန်တော်ကဒီမှာဒီငွေဝင်ပါသေးဆိုတဲ့စာတန်းရဲ့အောက်ကနေပြီးတော့မှကျွန်တော်ဖျောင်းနိုင်လေးထုံးထားတာမိတ်ဆွေတို့ကတော့အကယ်၍ဒီရရအောင်လုပ်မယ်ဆိုလို့ရှိရင်တော့ဒီငွေဝင်ပါစီဆိုတော့စာသားရဲ့အပေါ်ကနေပြီးတော့မှဖျောင်းနိုင်တယ်ထုံးပါတော့ဆိုတော့ကျွန်တော်ပြောချင်တဲ့သဘောတရားနားရလားမသိဘူးကျွန်တော်ကဟိုမိတ်ဆွေတို့မြင်သာထင်သာရှိအောင်လို့ကျွန်တော်ဒီပုံစံလိုက်လုပ်ပြထားတာနော်ကိုကိုရိုင်းကအကယ်၍ဒီရရအောင်လိုက်လုပ်ပြီဆိုလို့ရှိရင်တော့ဒီပကံကျွေးပကံများရဲ့အလဲကောင်းမှာဒီငွေဝင်ပါစီဆိုပြီးတော့မှစာလေးကိုတန်းရင်တန်းရေးပြီးတော့မှအဲ့ဒီစာရဲ့အပေါ်ကနေမှဒီဖျောင်းနိုင်တယ်ကိုဒီလိုမျိုးပေါ့နော်အောက်ကနေဖျောင်းစက်လေးချပြီးတော့ဖျောင်းနိုင်တယ်တခုအပေါ်ကနေထွန်းထားပြီးပါခင်ဗျာဒီပုံစံလေးပါဆိုဒီပုံစံလေးရပြီဆိုလို့ရှိရင်ကျွန်တော်တို့ရေရရလေးစပြီးတော့မှဒါလုပ်လို့ရပြီပေါ့နော်ဆိုတော့ဖျောင်းနိုင်မီးထုံးပြီးမှဆူတောင်းမယ်ရေရရဖြစ်တဲ့အတွက်ကြောင့်များသောအားဖြင့်မနက်ခင်းမှလည်းလုပ်လို့ရတယ်အာညခင်းမှလည်းလုပ်လို့ရတယ်ဆိုတော့ကိုယ်အလင်းသိမ်းတဲ့အချိန်တိုင်းတာတစ်ခုမှလုပ်လို့ရတာဖြစ်ပါတယ်ခင်ဗျကျွန်တော်ဒီညမှာတစ်ခုပြောချင်တာကကျွေးပကံပေါ့နော်ကျွေးပကံကကျွန်တော်အနေနဲ့ကတော့ကျွန်တော်ကဒီရေရရဒီမိတ်ဆွေတို့ကိုပြောဖို့အတွက်ဆိုရင်မှကျွန်တော်တီးတန့်ဝယ်ထားတာဖြစ်တဲ့အတွက်ကြောင့်ကျွန်တော်ကျွေးပကံတွေကိုဖျောင်းနေဝယ်ထားတာဆိုတော့ကိုကအိမ်မှာရှိတဲ့အိမ်မှာရှိတဲ့ပကံတစ်ခုခုသုံးမယ်ဆိုလို့ရှိရင်အဆင်ပြေတယ်ဆိုတော့ကိုကိုရင်ကဒီပေါ်မှာဟိုပန်းနေအပွင့်အခက်တွေဘာညာတွေပါနေတာမျိုးဆိုလို့ရှိရင်လည်းပြဿနာတော့မရှိဘူးရတယ်အဓိကကတော့ဒီငွေဝင်ပါသေးဆိုတဲ့စာလေးကိုကျွန်တော်တို့ဆော့ပိန်လေးနဲ့တေချာလေးထင်းထင်းရှားရှားလေးရေးဖို့လေးကတော့အဲ့ဒါအဓိကကြတာပေါ့နော်ဆိုတော့အဲ့ဒါလေးကတော့နည်းနည်းအဓိကကြတဲ့အကြောင်းအဖြစ်ပါတယ်ဆိုတော့ကိုကိုရင်ကဒီပကံလေးတစ်လုံးကျွေးကျွေးပကံများလေးပေါ့နော်ကျွန်တော်ထမင်းတွေပါထည့်စားတဲ့ပကံများဗျာဆိုတော့ကျွေးပကံများလေးရပြီဆိုတာနဲ့ငွေဝင်ပါသေးဆိုရင်မှစာလေးရေးလိုက်ပါအဲ့ဒီစာလေးရဲ့အပေါ်ကနေပြီးတော့မှဒီဖျောင်းနိုင်လေးတစ်တိုင်ဒီပေါ်မှာဒါဒီစာလေးအပေါ်မှာထုံးရမှာနော်ဒီစာရဲ့အပေါ်မှာဆိုတာဒီမှာဝင်ဆိုတဲ့နေရာမှာထုံးလဲရတယ်နော်ဒီစာတန်းလေးပေါ်မှာထုံးရမှာနော်ဒီပုံစံနိုင်နော်ထုံးလို့ရတယ်ခင်ဗျာနောက်တစ်ခုကဖျောင်းနိုင်မှာဖျောင်းနိုင်ကကျတော့နည်းနည်းလေးကြီးကြီးလေးဖြစ်မှရမယ်ခင်ဗျာဖျောင်းနိုင်ပြီးစင်းရောက်တော့လေးလေးဖြစ်ရင်အဆင်မပြေဘူးအဲ့ဒါတခြားရှိဖျောင်းနိုင်ပြီးစင်းရောက်တော့လေးလေးရှိမယ်ဆိုအဆင်မပြေဘူးဖျောင်းနိုင်ပြီးစင်းရောက်တော့လေးလေးကြာလေးဟိုဒီလိုလက်ချောင်းလက်ချောင်းတစ်ချောင်းသာအတူလေးရှိရလေအဲ့လိုဟာလေးကြာရင်တော့တိတ်တော့အဆင်မပြေဘူးအနည်းဆုံးတော့ဖျောင်းနိုင်၅လက်မလောက်ရှိမယ်ဆိုအဆင်ပြေတယ်ဆိုတော့တချို့ကကျတော့လေ၃လက်မကွဲပေါ့၅လက်မအဲ့လိုမရှိရပေါ့နော်ဆိုတော့အဓိကတော့အဲ့ဖျောင်းနိုင်လေးကဒါဆိုဒါဘယ်လောက်ရှိမလဲမသိဘူး၃လက်မခွဲလောက်ရှိမယ်ထင်တယ်ဆိုတော့ဒီလိုမျိုးဖျောင်းနိုင်လေးဒါလိုအပ်တယ်ပေါ့နော်ဆိုတော့ဖျောင်းနိုင်အနေနဲ့ကလေကြီးတာလေးဖြစ်မှအဆင်ပြေမယ်ပကံများကလေကိုယ့်ရဲ့လက်နဲ့ဒီမှာဒီလိုမျိုးကင်ထားလို့ရလောက်တဲ့အတိုင်းဒါနော်ဒီပုံစံတိုင်းဒီပုံစံအတိုင်းလေးကင်ထားလို့ရလောက်တဲ့အတိုင်းတာဖြစ်တဲ့ပကံများလေးတခုလိုအပ်မှာပါနော်ဆိုတော့ဒီပုံစံလေးပါနော်ပကံများအရင်သိရင်လည်းအဆင်မပြေဘူးအရင်ကြီးနေရင်လည်းအဆင်မပြေဘူးအဲ့လိုရှိရနော်ဒီကျွန်တော်ဒီလိုမျိုးလေးကင်ပြီးတော့မှဆူတောင်းအောင်ပါဗျာဒီလိုလေးကင်ပြီးမှဆူတောင်းအောင်ပါဆိုတော့ဟိုပကံများရဲ့သိနေမယ်ဆိုအဆင်မပြေဘူးလေကျွေးပကံလေးကနည်းနည်းလေးပေါ့ဟိုပုံမှန် size လောက်လေးပေါ့နော်ပုံမှန်ကိုကိုတိုင်းဓမင်းပိုင်ထည့်စားတဲ့ size လောက်ဆိုလို့ရှိရင်အဆင်ပြေပါတယ်ဆိုတော့ကိုယ့်ရဲ့အိမ်မှာရှိတဲ့ဒီဓမင်းပိုင်ထည့်စားတဲ့ကျွေးပကံများကိုသုံးလိုက်မယ်ဆိုအဆင်ပြေပါတယ်ဆိုတော့အကယ်၍အဲဒီကျွေးပကံများပေါ်မှာဒီပုံမှာပေါ့နော်ဒီလိုကျွန်တော်လိုမျိုးဖြောင်းမဟုတ်ဖဲနဲ့ပန်းနေပါလေဆိုလို့ရှင်လည်းပြဿနာမရှိဘူးရတယ်ပေါ့နော်โอเคဆိုတော့ရရလေးစာရင်မပြောပြပါမယ်ဒီပုံစံလေးကျွန်တော်တို့အရင်ဆုံးလေးလှုပ်ပြီးသွားပြီဆိုလို့ရှင်ကျွန်တော်ကမနှက်ခင်သုံးမဟုတ်ညခင်ကြိုက်တဲ့ချိန်မှာလှုပ်လို့ရတယ်အဓိကတော့ဒီဟာလေးကိုဒီလိုလေးကင်ပြီးမှဆူတောင်းပေးရမှာပေါ့နော်အဲ့ဒါဆိုတော့ကျွန်တော်တို့အနေနဲ့ကဒီပုံစံလေးရပြီဆိုလို့ရှင်ဒီငွေဝင်ပါသေးဆိုတဲ့စာလေးကိုကိုယ့်ဘက်ကနေထားနော်ကိုယ့်ဘက်ကနေထားနော်ဒီလားဒီလိုလေးကိုယ့်ဘက်ကနေထားစာလေးကဒီလိုမျိုးကြီးလိုက်လို့ရှင်လိုလေးဖတ်လို့ရနေရမှာဒီမှာငွေဝင်ပါသေးဆိုမှစာလေးကဖတ်လို့ရတယ်လားဖတ်လို့ရတယ်နော်ဒီတိုင်းဂျောင်းမြိုင်ဖြစ်လို့မရအောင်နော်ဂျောင်းမြိုင်ဖြစ်လို့မရအောင်နော်ဒီလိုမျိုးအတက်တက်လေးထားနော်အဲ့ဒါဆိုရင်ဒီမှာကျွန်တော်ဘက်ကကြည့်မယ်ဆိုလို့ရှင်ဒီပုံစံလေးအခုကျွန်တော်လုပ်ပြတဲ့ပုံစံလေးဒီပုံစံလေးဖြစ်ရအောင်
เนาะที่ปุ่นนั่นนี่ที่ปุ่นนั่นนี่เดี๋ยวมาที่มางูมาบาซิลิสอะไรกันมีเนี่ยเนาะไอ้ปุ่นนั่นนี่ยาบิยาบิส่วนนั้นเจ้าหน้าที่ยาลิซาลงมาพี่เด็กด้วยจ้าเจ้าพยาวนั่นนี่โอ้มินี่ไล่ปะไหมส่วนพยาวนั่นนี่มีกี่เดือนมินี่ไล่ปะมินี่บินตัวบิส่วนนั้นเจ้าหน้าที่ก็เอ็งอาถาพยาแกเนี่ยมาไว้พี่พี่ดมหูพยาเจ้าหน้าที่นี่มาไว้พี่พี่แต่ที่เดียวลงมาปะเนาะส่วนก็เอ็งอาพยาเจ้าหน้าที่นี่มาดมหูพยาแกนี่นามาที่เดียวเลี้ยวลงไม่ส่วนเอามากว่าที่ชาลิทายวิโดมาไว้พี่สิปะเนาะที่เดียวเลี้ยวลิกาไก่พี่เรามาจนเราช่วยไม่สาดอะไรสิช่วยไม่สาดอะไรสิเนี่ยนี่ติชาลีก็ไล่มาเราแม่เราแม่ไปเนาะรวยเราเลยบาร์เลยขมิ้นจนเราพี่เราจริงเลยพี่เอ็นเราเลยยีบีบาร์มีสรุปที่บูนันที่มันเนาะสรุปจนเราประถมเอาสายมาสุดอมากจนเราบลูสุดอมเลยสุดลุชิ่งยังยังชอบพี่เอ็นยังมูท้าอยู่บ่เนาะเอ็นเราเนี่ยวันเราเนี่ยเช้าเราเนี่ยมีเราเนี่ยสมารู้เนี่ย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 กางมีอะกูเราเนี่ยเนาะถ้าเรื่องอารมณ์กูมูท้าพี่เรามากูนี่เนี่ยบ่เนาะที่เรื่องอะไรกูสัตย์เนี่ยพี่เรามาพิลูบาร์เลยพี่อาบ่เนาะจะลุลิจนเราเอ็นเราเนี่ยช่วยบาร์มีช่วยพี่ตัวบิสระเนี่ยกูนี่เนี่ยถ้าลักษณ์มันจงนี่ไอ้พัฒนาลีดีสีบาร์เลยบ่งูจีนั้นสัตย์สับพี่เรามาลักษณ์มันจงนี่ไอ้แค่เฮลี่ดีสีเลยลักษณ์มันกูพี่เชื่อแค่เฮลี่เนี่ยเดี๋ยวพัฒนาลีดีสีนี่ดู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 ถ่ายมีมาบ่เนาะมีท่าเบี้ยเชียงมูท่าอยู่มีท่านวันนั้นเชียงท่านกูท่านเองท่านตอนนี้ตมารีวันนี้มีนักการเมืองอารมณ์กูมูท่าพี่เรามาแล้วที่เรียลิ่งสัตย์เนี่ยมีมาพิลูกบาร์เลยแล้วกูนี่เนี่ยก็เลยใช่มาแค่แค่ที่จงนี้อะไรสเวนนี่ท่าแล้วกูก็เรื่องวิจิเนี่ยพัฒนาพี่มาแค่แค่ที่จงนี้อะบาร์เลยวิจิเนี่ยสัตย์พี่เรามาจะมาสู้ยี่ดีอะปุ๊บมันจะกิซาลีดีฉะนั้นมาวิจิเนี่ยพัฒนาพี่เรามาเนี่ยลงชาบเลยยายนี่เนี่ยกิซาลีดีช่วยพี่เรามาดีลูกช่วยพี่เรามาพัฒนาพี่เรามาใส่ปุ่นยาสุดดังไปยามาพี่บาร์เลยขมิ้นสรุปจะน้อยยุติปุ่นแต่เนี่ยเรามีอันนู้นมีอันนี้ไม่เบียดจะน้อยเรามีอันยุติยาสรุปมีอันนู้นมีอันนี้เล็กไหมสรุปโอ้บริยามเนี่ยที่มาที่ชาลีอารมณ์อยู่ในสุดดังไปบีบดมากูมาแล้วใช่ไหมเจ้าเนี่ยไอ้แค่แค่ลิลิชี่ที่กี่ชาลีเรามีอันนู้นเส้นบีบาร์ดิงวิจิเนี่ยพัฒนาบีดมาแล้วลาบาร์ดิก้าวมาดิกูเลยยาวมาเวเวลลาบาร์ดิขมิ้นพี่รองวิจิเนี่ยพัฒนาบีมาเส้นบีบาร์ดิงวิจิยาที่ชาลีพอบาร์ดิมากูเนี่ยมากูมาเนี่ยบ่ที่ลิลิสุดดังไปยามาจะน้องวิจิแล้วลาบาร์ดิก้าวหมดด้วยสุดดังไปยามาพี่บาร์เลยขมิ้นที่เราบูนันลีบ่เนาะซาเปียวเมียยามละเปียวเมียยามพูขมิ้นจะน้องบลูบิวมันไม่ดีจะน้องแกมละดีลูบิอาท่าอย่าสุดซาไม่สุดลูบิอาไม่สุดเปียวเมียยเจ้าดิลูบูนันนี่ดิลูลิกายเลยไม่สุดลุชิ่งมีเนี่ยมาดิมาเว้นเว้นบาดีสุดซาลีพัลลุยาเจ้าเอลูบูนันนี่เนาะเอลูลิพิยามานะไอ้บูนันลีบักมีอ่ะอาตัวดิลูลิกายมีมาสุดดาวมีปะเนาะสรุปกูมาแล้วใช่ไหมแค่แค่ลิดิจูนี่ยาดิสรุปงูจีนอ่ะพัตตาบีโนมากงงูเนี่ยกูใช้ชื่อนี่ยาดิงูนี่มึงงูงูพูดว่าเจ้าหนี้ลีเดียสิ่งไอ้กิซาลีดิมีอันนู้นสิบีบาดีพี่อาบอแล้วใช่ไหมงูจีนอ่ะพัตตาบีมาแค่แค่ลิดิจูนี่ยาดิกิซาลีดิมีอันนไอ้มิ้งเชียมีมีบ้านเนี่ยย้อนถ้าบาดีสักเป็นกูรีเนี่ยสุดดาวน์ที่นั่นเลยสุดดาวน์ป่ะสุดดาวน์พี่เรามาถ้าลีดีกูตันยาลีมาพยายามจะเอาหนีนะตันยาลีมาเต็นท่าไล่ป่ะเนาะตันลีอุตเต็นท่าไล่ปากมีอ่ะพยายามในมิลีนี่เนี่ยติดทีลีเฉลี่ยเราสามจีบีปากมีอ่ะสามจีบีปากสุดาท้ายสามนี่ยาลามีรำบ่อยป่ะเนาะที่พยายามในลีมิลีนี่ตัวเมื่อตัวยาลีอะไรปีตัวไปอ่ะเราบอกตามอยู่ป่ะสุดยาลีอะไรเราปีตัวแล้วเนี่ยจนเราเนื้อตรงตรงเนี่ยเหนียวสุดแต่พอเราเดินมากูอันนี้เนี่ยกูยิ่งทั่วไปเลยยาชีลาบาลีเมย์กูงูจีนน่ะพัฒนาบีมากูกูยิ่งไม่ตุลีรีบอลาลีเมย์ป่ะพี่รองงูจีนน่ะพัฒนาบีมากูว่าคุกละชิมแต่คุณรู้กูด้วยยาวชีลาดีมาพี่ป่าเลยถ้าก็งูจีนน่ะพัฒนาบีมาถ้ายูชินซงเนี่ยรวยกูซงแล้วฉันว่าไลฟ์กูจีนี่เนี่ยไม่สุดดีกูถ้าฉันว่าฉันว่าไม่เอาไปบีด้วยถ้าเยรียลีพี่ป่าเลยขมิ้นที่เยรียลีอะไรถ้าตอนนี้กูเก่าเนี่ยเยรียลีแบบขมิ้นตอนนี้เกลือทุกอย่างบีมาเกลือเส้นบีเลยเยรียลีพี่ป่าเลยฉันว่าฉันว่าแล้วชีไลฟ์กูจีนี่ลุติยาวชินดีได้ที่เยรียลีอุติชาลีไลฟ์ลุสีจะมาเลยขมิ้นโอเคอ่ะสรุปยายไอ้เนี่ยพัฒนาลุมาตีลาลีมีอาชีพดีละมาตีอยู่ขมิ้นพยาวในอันนี้ยาละสิพยาวในอันนี้รสมันบิวขมิ้นผิวพี่มายามาขมิ้นพยาวในผิวลิ้นต้องนับโบสิบีเมขมิ้นสุดดาวในนี้ยังไม่ตีละสุดดาวในนี้ยาจะเราจะนั่งดีมาที่บงที่รูปบงนั้นลิ้นไทยบอกขมิ้นที่รูปลิ้นไทยบอกเนาะไทยมีตัววิสุเอที่มาพยาวในเหลียวมินฮีเลยมินฮีมีตัววิสุเอในพยาวในเหลียวมีลิ้นดาวในวิสุกว่าขนาดลิ้นไก่ท้าบอกเนาะที่ชาลิขนาดลิ้นไก่ท้าบอกเนาะไก่ท้าพี่จะมาเมื่อชอบพยาชิงมูท้าอยู่อินดาวในมีดาวในโตดาวในเจ้าดาวในสมารีวันนั้นยังในกาวมีอาทับกูฮีมีอาเออดาริยาลงมูท้าพี่จะมาที่เยรียลิกูพิลูบาร์เร่บอมิมิมาแล้วใช่ไหมมิมิมาแค่แค่เรื่องจงนี้อะไรก็มิมิคุณแล้วใช่สีตาลิพูนอะไรสีตาลิยอมกางดีลุ่มลุ่มที่เกิดทะเลเดียร์มีน้องสิบีบาร์ดิสเรจจังบ่กูเอพี่คนนี้อยากรู้ที่จะย้อยมาสุดดาวบ่เนาะน่าเลยล่ะมันดีขมิ้นเออขมิ้นปากแกงสุดดาวนั่นเชิงอ่ะเป็นลูกแกมันเลยแต่ดิลูลิกแกมันขมิ้นดิลูลิกแกมันขมิ้นดีดีซาบอมาก็ดีพี่เอาในหัวมันเนาะดีซาบอมาก็พี่เอาในหัวมันจะน้องอ่ะไม่สิรู้มีน่าที่น่าเชื่อดิลูมิวลิทมีดีพยาวไหนอ่ะดีไซน์อ่ะปอมาอ่ะปอลิมายาวมาดีไซน์อ่ะปอลิมาปะเนี่ยอะไรมิว